ܚܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 11ܝܐ، ܕܪܫܐ ܪܒܝܥܝܐ. ܒܬ ܡܟܡܠܚ ܡܢܘܟܘܢ ܝܠܘܦ̈ܐ ܥܙܝܙ̈ܐ ܡܢ ܕܩܝܠܘܬܐ، ܐܝܟܢܝܘܬܐ ܕܩܝܠܘܬܐ ܕܡܦܪܝܢܐ ܓܘ ܫܘܩܐ ܕܡܘܪܝܐ. ܒܬ ܗܘܚ ܕܐܗܐ ܓܘ ܫܘܩܐ ܕܫܘܚܡܠܐ ܘܗܪ ܢܦܣ ܕܣܘܪܓܕܐ ܒܗܘܐ ܠܢ ܚܕܝܘܬܐ ܘܛܝܡܐ ܘܐܡܝܪܢ ܥܠܠܐ ܟܠܢܝܐ، ܚܕ ܛܘܦܣܐ ܐܚܪܢܐ ܒܫܩܠܚ، ܕܒܘܫ ܦܗܡܚ ܠܗ. ܘܐܝܬܠܢ ܡܨܥܕ ܥܠܠܐ، ܐܝܬܠܢ ܥܠܠܐ ܣܚܝܐ، ܘܐܝܬܠܢ ܢܦܩܬܐ ܟܠܢܝܐ ܐܡܝܪܢ ܒܥܒܕܚ ܠܗ، ܘܐܝܬܠܢ ܢܦܩܬܐ ܣܚܝܐ ܘܐܝܬܠܢ ܩܢܝܬܐ. ܝܥܢܝ ܗܘ ܒܕ ܝܗܒܠ ܠܢ ܚܕܝܘܬܐ ܘܛܝܡܐ ܘܒܝܗܒܠ ܠܢ ܢܦܩܬܐ ܟܠܢܝܐ. ܐܚܢܢ ܦܠܛܚ ܥܠܠܐ ܟܠܢܝܐ، ܡܨܥܕ ܥܠܠܐ، ܥܠܠܐ ܣܚܝܐ، ܘܢܦܩܬܐ ܣܚܝܐ ܘܩܢܝܬܐ. ܒܬ ܬܢܚ ܠܗ ܠܘܟܘܢ ܝܠܘܦ̈ܐ، ܒܝܗܒܠ ܠܢ ܚܕܝܘܬܐ 1، 2، 3 ܗܠ 10. ܠܐ ܝܠܗ ܫܪܛ، حسب ܫܘܐܠܐ ܝܠܗ. ܘܒܝܗܒܠ ܠܢ ܛܝܡܐ ܕܝܗ، سعر ܕܝܗ. أول شي ܦܠܛܚ ܥܠܠܐ ܟܠܢܝܐ. ܐܘܐ ܒܥܒܕܚ ܠܗ ܥܠܠܐ. ܥܦܝܦܘܬܐ ܒܥܒܕܚ، ضرب. ܚܕܝܘܬܐ ܥܦܝܦ ܛܝܡܐ. 1 ܥܦܝܦ 32، 32. 2 ܥܦܝܦ 30، 60. 3 ܥܦܝܦ 28، 84. 4 ܥܦܝܦ 26، 104. 5 ܥܦܝܦ 24، 120، وهكذا. ܐܡܝܪܢ ܐܘ ܩܕܡܝܐ ܝܠܗ ܥܦܝܦܘܬܐ. ܡܨܥܕ ܥܠܠܐ، ܐܘܐ ܦܠܝܓ ܛܝܡܐ، ܦܠܝܓ ܚܕܝܘܬܐ. 32 ܦܠܝܓ 1، 32. 60 ܦܠܝܓ 2، 30. 84 ܦܠܝܓ 3، وهكذا. ܥܠܠܐ ܣܚܝܐ ܒܫܩܠܚ ܠܗ ܡܢ ܥܠܠܐ ܟܠܢܝܐ. ܒܨܝܪ ܐܘ ܕܪܝܫ ܡܢܗ. 32، ܐܝܬ ܡܢܕܝ ܪܝܫܐ ܠܗ؟ ܡܢܝܢܐ ܠܝܬܢ. 32 ناقص 0، 32. 60 ܒܨܝܪ 32، 28. 84 ܒܨܝܪ 60، 24. 104 ܒܨܝܪ 84، 20. 120، وهكذا. ܢܦܩܬܐ ܟܠܢܝܐ ܒܗܘܝܐ ܠܢ. ܢܦܩܬܐ ܣܚܝܐ ܦܠܛܚ ܠܗ ܡܢ ܢܦܩܬܐ ܒܨܝܪ ܐܘ ܕܪܝܫ ܡܢܗ. 28 ناقص 0، 0. 55 ܒܨܝܪ 28، 27. 75 ܒܨܝܪ 55، وهكذا ܗܠ أخير. ܩܢܝܬܐ ܐܡܝܪܢ، ܒܫܩܠܢ ܥܠܠܐ ܟܠܢܝܐ ܐܘܐ ܣܘܪܓܕܐ ܒܨܝܪ ܢܦܩܬܐ ܟܠܢܝܐ. 32 ܒܨܝܪ 28، 4. 60 ܒܨܝܪ 55، 5. 84 ܒܨܝܪ 75، 9. وهكذا. ܐܝܟ ܝܠܗ ܦܝܫܐ سالب ܓܠܘܣܬܐ؟ ܣܒܒ 144 ܒܨܝܪ 153 ܒܘܫ ܙܥܘܪܬܐ ܝܠܗ ܡܢܗ ܕܝܗ، ܦܠܛܐ ܓܠܘܣܬܐ. وهكذا. ܒܬܪ ܡܐ ܕܡܟܡܠܢ ܣܘܪܓܕܐ ܝܠܘܦ̈ܐ ܒܚܙܢ ܥܠܠܐ ܣܚܝܐ ܐܝܟܐ ܝܠܗ ܫܘܝܐ ܡܢ ܢܦܩܬܐ ܣܚܝܐ. ܐܝܐ ܠܐ ܝܠܗ ܫܘܝܐ، ܐܢܐ ܬܪܝ ܠܐ ܝܠܗ ܫܘܝܐ، ܐܢܐ ܬܪܝ ܠܐ ܝܠܗ ܫܘܝܐ، ܐܢܐ ܬܪܝ ܠܐ ܝܠܗ ܫܘܝܐ، ܗܠ ܕܐܙܠܢ ܠܚܕܝܘܬܐ ܫܬܝܬܝܬܐ. 12 ܒ12. ܐܟܐ ܒܕ ܡܐܫܪܢ ܝܠܘܦ̈ܐ، ܐܝܐ ܚܕܝܘܬܐ ܫܬܝܬܝܬܐ ܡܢ ܫܘܝ ܥܠܠܐ ܣܚܝܐ ܥܡ ܢܦܩܬܐ ܣܚܝܐ ܒܕ ܐܡܪܚ ܐܝܟܢܝܘܬܐ ܕܩܝܠܘܬܐ. ܐܝܟܐ ܝܠܗ ܐܝܟܢܝܘܬܐ ܕܩܝܠܘܬܐ ܝܠܘܦ̈ܐ؟ ܓܘ ܚܕܝܘܬܐ ܫܬܝܬܝܬܐ. ܓܘ ܚܕܝܘܬܐ ܫܬܝܬܝܬܐ. ܒܬ ܐܙܠܚ ܚܕܐ ܓܗܐ ܐܚܪܬܐ، ܐܡܝܪܢ ܬܢܚ ܠܗ ܚܕܝܘܬܐ، ܐܝܬܠܝ ܛܝܡܐ، ܐܝܬܠܝ ܥܠܠܐ ܟܠܢܝܐ، ܐܝܬܠܝ ܡܨܥܕ ܥܠܠܐ، ܐܟܐ ܡܫܚܠܦܚ ܠܗ ܥܠܠܐ ܣܚܝܐ، ܐܝܬܠܝ ܢܦܩܬܐ ܟܠܢܝܐ ܒܥܒܕܚ ܠܗ ܠܐܟܐ، ܘܐܟܐ ܐܝܬܠܢ ܢܦܩܬܐ ܣܚܝܐ ܘܐܟܐ ܐܝܬܠܢ ܩܢܝܬܐ. ܒܬ ܐܙܠܚ ܠܦܣܘܩܐ ܪܒܝܥܝܐ، ܕܝܠܗ ܒܣ ܕܙܘܙ̈ܐ، النقود. ܐܟܐ ܡܨܚ ܡܬܒܚ ܫܘܐܠܐ: ܡܐ ܝܠܗ ܥܠܬܐ ܕܡܘܥܒܕ ܠܗ ܠܒܪܝܬܐ ܕܙܘܙ̈ܐ؟ ما هي الأسباب اللي جعلت خلق النقود أو وجود النقود؟ ܒܥܒܕܚ ܠܗ ܬܪܝ ܢܘܩܙ̈ܐ. ܢܘܩܙܐ ܩܕܡܝܐ ܡܫܪܐ ܡܐܟܐ ܛܘܪܐ ܣܢܝܩܘܝܬ̈ܐ ܕܒܪܢܫܐ ܘܪܘܚܬܐ ܕܪܓܩܬܐ ܘܪܘܝܬܐ ܡܘܥܒܕ ܠܗ ܠܪܘܝܬܐ ܕܙܘܙ̈ܐ. حاجات الإنسان، ܠܘܡܚ ܩܕܡܝܬܐ ܗܕܝ ܗܕܝ ܡܫܘܪܐ ܠܗ ܡܛܘܪܐ وزيادة ورغبات ܕܝܗ، ܡܢ ܗܕܟ ܡܘܥܒܕ ܠܗ ܠܒܪܝܬܐ ܕܙܘܙ̈ܐ. ܢܘܩܙܐ ܬܪܝܢ، ܬܫܦܠܬܐ ܕܬܚܠܦܬܐ ܡܢ ܡܦܪܝܬܐ ܕܐܢܝ ܣܢܝܩܘܝܬ̈ܐ ܕܦܝܫ ܠܗ ܥܣܩܐ ܡܦܪܝܬܝܗܝ ܒܦܫܝܛܘܬܐ. عجز التبادل ܕܐܡܪܚ ܠܗ، ܗܝܓܗ ܬܚܠܦܬܐ ܐܝܬ ܗܘܐ، تبادل. ܬܓܘܪܬܐ ܡܢ ܬܓܘܪܬܐ ܐܚܪܬܐ. مثلا ܚܕ ܐܝܬ ܠܗ ܚܛܐ، ܡܒܕܠ ܠܗ ܒܦܝܟܐ. ܚܕ ܐܝܬ ܠܗ ܪܙܐ، ܡܒܕܠ ܠܗ ܒܚܛܐ. وهكذا. ܚܕ ܐܝܬ ܠܗ ܓܘܙܐ، ܡܒܕܠ ܠܗ بغير ܬܓܘܪܬܐ. فܐܝܐ ܦܝܫ ܠܗ ܫܦܠܬܐ مع مرور الزمن، لأنه ܦܝܫ ܠܗ ܙܝܕ ܠܗ ܬܓܪܬܐ، ܙܝܕ ܠܗ ܙܕܢܘܬܐ ܕܝܗ، ܙܝܕ ܠܗ ܐܕܫ̈ܐ ܕܝܗ. فܫܘܚܠܦ ܠܗ ܒܙܘܙ̈ܐ ܩܕ ܐܬܝ ܬܚܠܦܬܐ ܥܠܝܗܝ. ܒܬܪ ܗܕܟ ܒܬ ܐܙܠܚ ܠܡܝܕܥܬܐ، ܡܝܕܥܝܬ̈ܐ ܕܙܘܙ̈ܐ. ܥܪܦܚ ܠܗ ܙܘܙ̈ܐ، ܐܟܐ ܒܟܬܒܚ ܠܗ تعريف ܕܝܗ، ܝܠܗ ܐܟܐ ܒܟܬܒܚ ܡܝܕܥܬܐ ܕܙܘܙ̈ܐ. ܟܠ ܡܢܕܝ ܕܫܩܠ ܩܒܠܬܐ ܓܘܢܝܐ ܒܝܢ ܐܢܫ̈ܐ ܐܝܟ ܡܨܥܐ ܠܬܚܠܦܬܐ ܐܘ ܠܫܪܝܬܐ ܕܕܝܢܐ ܦܐܫ ܩܪܝܐ ܙܘܙ̈ܐ. ܟܠ ܡܢܕܝ ܕܫܩܠ ܩܒܠܬܐ ܓܘܢܝܬܐ، قبول عام ܕܐܡܪܚ ܠܗ، ܒܝܢ ܐܢܫ̈ܐ ܐܝܟ ܡܨܥܐ ܠܬܚܠܦܬܐ، كمجال أو كوسط للتبادل، ܐܘ ܠܫܪܝܬܐ ܕܕܝܢ̈ܐ ܦܐܫ ܩܪܝܐ ܙܘܙ̈ܐ. قبول عام ܝܥܢܝ ܡܗܐ ܟܠ ܐܢܫ̈ܐ ܩܒܠܝ ܒܙܘܙ̈ܐ. ܘܝܠܗ وسيط تبادل، ܝܥܢܝ ܟܒܥܢ ܡܚܨܠܢ سلعة، ܟܒܥܢ ܙܒܢܢ ܚܕ ܡܢܕܝ، ܟܒܥܢ ܙܒܢܢ ܚܕ دفتر، ܚܕ موبايل، ܚܕ ܡܢܕܝ، ܡܝܬܢ ܙܘܙ̈ܐ ܒܝܗܒܢ ܠܗ ܬܐ صاحب المحل، ܒܝܗܒܠ ܠܝ ܐܘ موبايل. ܝܥܢܝ ܡܒܘܕܠ ܠܝ ܐܢܐ ܙܘܙ̈ܐ ܕܟܣܠܝ ܒܐܢܐ ܙܘܙ̈ܐ. ܘܝܠܗ ܩܒܠܬܐ ܠܓܒ صاحب محل، أبو المحل، ܗܘܠܝܕܝܐ ܐܢܐ ܙܘܙ̈ܐ ܝܠܗ ܒܫܩܠ ܠܗ ܙܘܙ̈ܐ ܡܢܝ ܒܝܗܒܠ ܠܝ موبايل ܐܘ ܐܝ ܬܓܘܪܬܐ ܐܚܪܬܐ، ܐܘ ܝܠܗ ܡܨܥܐ ܠܫܪܝܬܐ ܕܕܝܢ̈ܐ. ܝܥܢܝ ܐܢܐ مطلوب ܙܘܙ̈ܐ، ܝܠܗ وسيط، ܢܒܠܢ ܐܢܐ ܙܘܙ̈ܐ ܬܐ ܕܗܘ ܕܛܠܒ ܠܝ ܙܘܙ̈ܐ ܬܐ ܫܪܢ ܐܘܐ ܕܝܢܐ ܕܝܗ. ܐܝܟ ܐܝܬܠܢ ܥܠܠ ܙܘܙܐ، ܐܝܟ ܡܨܚ ܡܬܒܚ ܡܐܫܪܚ ܥܠܠ ܙܘܙܐ ܠܐ ܦܐܫ ܛܠܝܒܐ ܠܝܬܐ، ܨܘܪܬܐ ܬܪܝܨܬܐ ܠܡܣܘܥܬܐ ܕܣܢܝܩܘܝܬ̈ܐ ܒܪܢܫܝ̈ܐ ܡܘܒܕܢ̈ܐ ܘܬܦܪܝܬܢܝ̈ܐ. ܝܥܢܝ ܠܐ ܠذات النقود ܦܝܫܝ ܛܠܝܒܐ ܬܐ ܕܡܣܘܥܚ ܣܢܝܩܘܝܬ̈ܐ ܕܝܢ. ܐܠܐ ܦܝܫܝ ܛܠܝܒܐ ܒܢܝܫܐ ܕܡܦܠܚܬܝܗܝ ܓܘ ܫܪܪܬܐ ܕܡܘܬܪܢܘܬܐ ܡܘܒܕܢܝܬܐ ܐܘ ܬܦܪܝܬܢܝܬܐ، ܬܐ ܕܥܒܕܚ ܕܐܡܪܚ ܠܗ منفعة استهلاكية أو إنتاجية. ܟܕ ܙܘܙ̈ܐ ܡܦܪܣ ܣܢܝܩܘܝܬ̈ܐ ܒܪܢܫܝ̈ܐ ܡܘܒܕܢ̈ܐ ܘܬܦܪܝܬܢܝ̈ܐ ܒܨܘܪܬܐ ܠܐ ܬܪܝܨܬܐ، بصورة غير مباشرة، ܒܐܘܪܚܐ ܕܡܦܠܚܬܐ ܫܒܝܠܐ ܠܩܢܝܬܐ ܥܠ ܬܓܪ̈ܬܐ ܘܬܫܡܫܝܢ̈ܐ ܡܘܒܕܢܝ̈ܐ ܘܬܦܪܝܬܢܝ̈ܐ. ܝܥܢܝ ܡܛܐ بصورة غير مباشرة إنه ܐܢܐ ܐܝܒܝ ܡܚܨܠܢ ܠܗܝ ܬܓܘܪܬܐ، ܠܐܝܒܝ ܡܚܨܠܢ ܠܐ ܗܘܐ ܠܝ ܙܘܙ̈ܐ. فبصورة غير مباشرة ܐܢܐ ܒܝܗܒܢ ܙܘܙ̈ܐ ܒܫܩܠܢ ܐܝܐ ܬܓܘܪܬܐ. ܐܢܐ ܠܐ ܣܪ، ܐܢܐ مثلا ܐܢܐ ܟܦܝܢܐ ܚܘܠܐ ܒܐܟܠܢ ܙܘܙ̈ܐ، ܡܐ ܒܥܒܕܢ؟ ܒܐܢܐ ܙܘܙ̈ܐ ܒܐܙܠܢ المطعم ܙܒܢܢ ܡܐܟܘܠܬܐ، ܒܙܒܢܢ لفة ܒܐܟܠܢ، ܡܒܘܕܠܝ ܠܝ ܡܫܘܚܠܦܝ ܠܝ. فܐܢܐ ܡܣܘܥܬܐ ܕܝܝ ܠܐ ܗܘܐ ܙܘܙ̈ܐ بحد ذاته، ܝܗܘܐ صورة غير مباشرة ܒܐܣܟܝܡܐ ܠܐ ܬܪܝܨܬܐ ܬܐ ܕܡܚܨܠܢ ܠܡܘܒܕܬܐ ܕܝܝ ܐܘ الاستهلاك ܕܝܝ. ܒܐܙܠܚ ܠܐܣܟܝܡܐ ܕܙܘܙ̈ܐ، أشكال النقود. ܐܝܬܠܢ ܪܒܐ ܐܣܟܝܡܐ ܡܢ ܙܘܙ̈ܐ، ܒܐܙܠܚ ܐܠܝܗܝ ܬܫܥܝܬܢܐܝܬ. أول ܐܣܟܝܡܐ ܕܙܘܙ̈ܐ ܝܠܗ ܙܘܙ̈ܐ ܬܓܘܪܬܢܝ̈ܐ، النقود السلعية. ܡܘܦܠܚ ܠܗܝ ܪܒܐ ܡܢ ܬܓܪ̈ܬܐ ܥܒܪ ܬܫܥܝܬܐ ܡܘܫܚܐ ܠܕܡܝܐ ܘܡܨܥܐ ܠܬܚܠܦܬܐ. ܗܝܓܗ ܡܦܠܚܝ ܗܘܘ ܬܓܪ̈ܬܐ، سلع، حسب عبر التاريخ. ܝܗܘܐ ܚܕ مقياس لقيمة السلعة، لقيمة ܡܢܕܝ، ܘܝܗܘܐ ܡܨܥܐ ܠܬܚܠܦܬܐ. ܝܗܘܐ ܚܕ وسيلة للتبادل، ܕܐܡܪܚ ܠܗ التبادل التجاري. ܐܟܝ ܡܨܚ ܐܡܪܚ ܠܗ ܥܠܠ، ܒܘܬ ܥܡܘܠܐ ܕܫܡܗܝ ܡܚܕܘܪܐ ܡܢ ܓܒܐ ܐܩܢܘܡܝܐ ܘܟܢܘܫܝܝܐ ܐܝܟ ܕܪܓܐ ܕܛܦܣܢ ܐܢܝ ܬܓܪ̈ܬܐ ܠܥܘܬܪܐ ܕܐܝܕܥܬܐ. ܐܟ ܡܢܕܝ ܚܕ ܡܫܪܚ ܠܗ، ܓܒܝܬܐ ܕܟܢܘܫܝܬܐ ܠܬܓܪ̈ܬܐ ܚܠܦ ܠܗ ܒܚܠܦܬܐ ܕܡܚܕܘܪܐ. اختيار ܕܐܡܪܚ ܠܗ المجتمعات، السلعة مختلف ܠܗ حسب البيئة ܕܐܡܪܚ ܠܗ. ܡܚܕܘܪܐ ܐܬܐ ܠܗ بيئة. ܘܒܘܬ ܥܡܘܠܐ ܕܫܡܗ ܡܚܕܘܪܐ ܦܪܝܫܐ ܡܢ ܓܒܐ ܐܩܢܘܡܝܐ ܘܟܢܘܫܝܝܐ ܐܝܟ ܕܪܓܐ ܕܛܦܣܢ ܐܢܝ ܬܓܪ̈ܬܐ ܠܥܘܬܪܐ ܕܐܝܕܥܬܐ ܒܗܝ ܥܕܢܐ. ܐܝܟ ܫܘܝܐ ܕܬܚܡܢܬܐ ܦܪܝܣܐ ܘܛܥܡܐ ܘܥܝܕܐ وعادات وتقاليد ܘܟܝܢܘܬܐ ܘܪܡܙܐ ܬܘܕܝܬܢܝܐ ورموز دينية، مختلف ܠܗ، ܫܘܚܠܦ ܠܗ ܡܢ ܟܢܘܫܝܐ ܠܐܚܪܢܐ. ܐܟ ܐܝܬܠܢ ܛܘܦܣܐ ܡܨܚ ܕܪܚ ܠܗ فراغات ܐܘ ܣܦܘܩܝܐ ܘܠܡܪܐ، ܩܐ ܛܘܦܣܐ ܡܒܝܢܐ ܬܫܥܝܬܐ ܙܘܙ̈ܐ ܟܕ ܐܓܪܝܩܝܐ، ܕܝܠܗ ܝܘܢܢܝܐ نفسه، هي الحضارة اليونانية، ܡܐ ܡܘܦܠܚ ܠܗ؟ ܡܘܦܠܚ ܠܗ ܩܢܝܢ̈ܐ ܐܝܟ ܙܘܙ̈ܐ. ܡܘܦܠܚ ܠܗ ܩܢܝܢ̈ܐ ܐܝܟ ܙܘܙ̈ܐ، ܝܥܢܝ ܝܗܒܝ ܗܘܘ ܩܢܝܢ̈ܐ ܫܩܠܝ ܗܘܘ غير ܡܢܕܝ، ܐܝܬ ܗܘܐ ܠܗ ܩܢܝܢ̈ܐ ܪܒܐ. ܒܥܕܢܐ ܕܡܘܦܠܚ ܠܗ ܗܢܕܘܝܐ ܣܡܘܩܐ تتن، التبغ، ܡܘܦܠܚ ܠܗ ܓܘ ܓܝܓܪܐ. تتن. ܐܝ ܙܪܥܝ ܗܘܘ تتن، ܦܐ ܡܦܠܚܝ ܗܘܘ ܠܗ ܡܐܟ ܕܐܡܪܚ ܠܗ ܙܘܙܐ ܬܓܘܪܬܢܝܐ. ܒܝܗܒܝ ܗܘܘ تتن، ܫܩܠܝ ܗܘܘ غير ܡܢܕܝ، ܕܦܝܟܐ، ܪܙܐ، ܡܢܕܝܢ̈ܐ ܡܢ ܟܢܘܫܝܬ̈ܐ ܐܚܪ̈ܢܐ. ܘܡܘܦܠܚ ܠܗ ܨܝܢܝܐ ܣܟܝܢܝܬ̈ܐ. ܐܝܬ ܗܘܐ ܠܗ صنع السكاكين ܕܐܡܪܚ ܠܗ، ܐܝܟ ܙܘܙ̈ܐ. ܬܢܚ ܠܗ ܚܕܐ ܓܗܐ ܐܚܪܬܐ ܐܢܐ ܣܦܘܩܝܐ، ܬܬܚܪܚ ܠܗ ܐܓܪܝܩܝܐ ܡܐ ܡܘܦܠܚ ܠܗ ܩܢܝܢ̈ܐ ܐܝܟ ܙܘܙ̈ܐ. ܐܝܢܝ ܙܘܙ̈ܐ؟ ܐܢܐ ܙܘܙ̈ܐ ܬܓܘܪܬܢܝܐ، السلعية ܕܐܡܪܚ ܠܗ. ܘܡܘܦܠܚ ܠܗ ܗܢܕܘܝܐ ܣܡܘܩܐ تتن، ܡܘܦܠܚ ܠܗ ܨܝܢܝܐ ܣܟܝܢܝܬ̈ܐ. ܐܕܫܐ ܬܪܝܢܐ ܝܠܗ ܙܘܙ̈ܐ ܚܦܪܝܐ، النقود المعدنية. ܙܘܙ̈ܐ، ܒܬܪ ܕܡܘܫܟܚ ܠܗ ܒܪܢܫܐ ܚܦܪܐ ܘܐܝܕܥ ܠܗ ܕܝܠܝܬ̈ܐ ܩܡ ܡܦܠܚ ܠܗ ܠܢܝܫܐ ܟܣܦܝܐ. ܒܬܪ ܡܐ ܕܡܦܠܛ ܠܗ معادن ܕܐܡܪܚ ܠܗ، بالبداية ܠܐ ܝܕܥ ܗܘܐ ܠܗ ܒܪܢܫܐ، مرور الزمن ܦܠܛ ܠܗ ܚܦܪܐ ܡܢ ܥܘܒܐ ܕܐܪܥܐ، ܡܢ ܐܪܥܐ، ܡܦܠܚܬܐ ܕܒܪܘܢܙܐ ܘܢܚܫܐ ܓܗܐ ܩܕܡܝܬܐ. ܡܐ ܡܘܦܠܚ ܠܗ؟ البرونز والنحاس. أول شي ܟܐܢ ܦܪܣ ܠܗ ܡܦܠܚܬܐ ܕܣܐܡܐ، وبعدين ܡܘܦܠܚ ܠܗ الفضة ܕܐܡܪܚ ܠܗ، ܘܓܘ ܕܘܪ̈ܝܬܐ ܐܚܪ̈ܝܐ ܛܘܪ ܠܗ ܘܐܬܐ ܠܗ ܡܦܠܚܬܐ ܕܕܗܒܐ. ܐܬܐ ܠܗ ܡܘܦܠܚ ܠܗ الذهب ܕܐܡܪܚ ܠܗ، ܟܐ ܙܘܙ̈ܐ. ܐܟܐ ܡܨܚ، ܝܥܢܝ ܡܐ ܥܒܕ ܠܗ؟ أول شي ܡܘܦܠܚ ܠܗ برونز، بعدين ܢܚܫܐ، بعدين فضة، بعدين ܕܗܒܐ. ܝܥܢܝ آخر شي ܕܗܒܐ ܡܘܦܠܚ ܠܗ. ܐܟܐ ܡܨܚ ܡܬܒܚ ܫܘܐܠܐ، ܡܐ ܝܠܗ ܥܠܬܐ ܕܡܦܠܚܬܐ ܕܕܗܒܐ ܘܣܐܡܐ ܐܝܟ ܙܘܙ̈ܐ ܓܘ ܙܘܙ̈ܐ ܚܘܦܪ̈ܝܐ؟ ܡܐ ܝܠܗ أسباب ܕܡܘܦܠܚ ܠܗ ܒܪܢܫܐ الذهب والفضة في، ܐܡܪܚ ܠܗ ܓܘ ܙܘܙ̈ܐ ܚܘܦܪ̈ܝܐ؟ ܟܕ ܕܗܒܐ ܘܣܐܡܐ ܡܢ ܚܦܪܐ ܕܠܐ ܙܢܓܪܝ. ܠܝܬ ܠܗ صدأ، ܠܝܬ ܠܗ زنجار، ܠܐ ܡܙܢܓܪܝ عبر الزمن. ܘܝܠܗ ܦܫܝܛܐ ܕܫܩܠܬܐ ܘܩܒܙܬܐ، ܝܠܗ سهلة الخزن ܘܫܩܠܬܐ. ܘܡܨܝܢܐ ܠܦܠܚܬܐ ܘܟܐ ܢܫܡܗܝ ܒܒܨܝܪܘܬܐ ܦܚܡܝܬܐ. ܘܝܠܗ ܐܝܬ ܠܗ ندرة نسبية، ܝܥܢܝ ܓܪܢ ܝܠܗ، ܠܝܬ ܪܒܐ ܡܢܝܗܝ، فܐܝܬ ܠܗ ܒܨܝܪܘܬܐ ܦܚܡܝܬܐ. طبعا ܙܘܙ̈ܐ ܚܘܦܪ̈ܝܐ ܐܢ ܐܬܚ ܐܠܝܗܝ ܓܘ ܐܬܪܢ عراق، قبل ܐܝܬ ܗܘܐ ܐܢ نقود معدنية ܕܐܡܪܚ ܠܗ سنتات، مثلا ܓܘ دولار ܐܝܬܢ سنتات ܐܢ ܐܙܚ ܒܪܝܐ، ܐܘ ܓܘ يورو ܐܝܬ سنتات. ܐܝܬ ܙܘܙ̈ܐ معدنية ܗܘܝ ܡܐܟ ܚܘܪܕܐ ܐܡܪܚ ܠܗ، ܕܪܚ ܠܗ ܒܓܝܒܢ. ܐܟܐ ܓܘ ܐܬܪܢ ܠܝܬ ܠܢ، ܩܕܡ ܥܕܢܐ ܐܝܬ ܗܘܐ ܠܢ. ܒܣ ܐܕܝܘܡ ܒܣ ܙܘܙ̈ܐ ܘܪܩܝ̈ܐ ܐܝܬ ܠܢ، ܠܝܬ ܠܢ ܙܘܙ̈ܐ ܚܘܦܪ̈ܝܐ ܓܘ عراق. ܒܬ ܐܙܚ ܠܙܘܙ̈ܐ ܘܪܩܝ̈ܐ، banknote ܩܪܝ ܠܗ، paper money. ܐܟܐ ܐܝܬ ܠܢ، ܦܪܣܝ ܗܠܝܢ ܘܪܩܐ، ܡܐ ܝܠܗ ܓܒܢܐ، ܐܟܐ ܡܨܚ ܡܬܒܚ ܫܘܐܠܐ، ܡܐ ܝܠܗ ܓܒܢܐ ܕܦܪܣܝ ܙܘܙ̈ܐ ܘܪܩܝ̈ܐ؟ ܡܐ ܝܠܗ ܓܒܢܐ ܕܦܪܣܝ ܙܘܙ̈ܐ ܘܪܩܝ̈ܐ؟ ܬܠܬܐ ܓܒܢ̈ܐ ܝܠܗ. ܓܒܐ ܫܘܠܛܢܝܐ ܘܒܢܟܐ ܩܢܛܪܘܢܝܐ ܘܒܢܟܐ ܕܝܠܢܝܐ. ܒܬ ܐܬܚ ܫܘܠܛܢܝܐ، ܐܝܐ ܡܢܗܪܬܐ ܕܝܗ ܝܠܗ. واحد ܝܠܗ ܫܘܠܛܢܝܐ، ܐܘ ܫܘܠܛܢܐ. ܟܕ ܙܘܙ̈ܐ ܕܦܪܣܐ ܠܗ ܫܘܠܛܢܐ ܗܘܝܐ ܐܠܨܬܐ ܠܦܘܬ ܩܢܘܢܐ. حكومة ܕܐܡܪܚ ܠܗ ܕܥܒܕܐ ܠܗ إصدار ܗܘܝܐ حسب القانون، ܘܡܫܢܐ ܠܗ ܙܘܙ̈ܐ ܐܚܪ̈ܢܐ ܠܦܘܬ ܒܥܝܬܐ حسب الطلب، ܘܐܢܐ ܙܘܙ̈ܐ ܒܪܝܐ ܕܗܘܝ ܩܒܠܢ̈ܐ ܠܫܚܠܦܬܐ ܘܒܪܝܐ ܕܠܐ ܗܘܝ ܗܕܟ. ܐܝ ܒܪܝܐ ܕܗܘܝ قابلة للتبادل أو غير قابلة للتبادل. ܬܪܝܢܐ ܝܠܗ ܒܢܟܐ ܩܢܛܪܘܢܝܐ، ܐܟܐ ܒܟܬܒܚ ܒܢܟܐ ܩܢܛܪܘܢܝܐ. ܐܠܐ ܙܘܙ̈ܐ ܘܪܩܝ̈ܐ ܐܢܝ ܕܦܪܣ ܠܗ ܒܢܟܐ ܩܢܛܪܘܢܝܐ، ܐܗܐ ܦܪܣ ܣܘܩܐ ܕܐܘܚܕܢܘܬܐ ܕܬܒܝܠ. الجهة الرسمية الأولى ܓܘ عالم ܓܘ إصدار النقود ܝܠܗ ܒܢܟܐ ܩܢܛܪܘܢܝܐ، البنك المركزي. ܟܕ ܚܕܝܘܬܐ ܙܘܙܝܬܐ ܗܘܝܐ ܡܨܝܢܬܐ ܫܚܠܦܬܐ ܠܙܘܙ̈ܐ ܐܚܪ̈ܢܐ ܦܘܬ ܢܡܘܣܐ ܘܩܢܘܢܐ ܐܢܝ ܡܛܟܣܝ عمليات ܨܪܦܐ ܢܘܟܪܝܐ. طبعا ܗܘܝܐ قابلة للتبادل بنقود أخرى ܕܐܡܪܚ ܠܗ ܙܘܙ̈ܐ ܐܚܪ̈ܢܐ، حسب ܡܗܐ؟ حسب قوانين ودساتير ܕعملية ܕܨܪܦܐ ܢܘܟܪܝܐ أو عملية الصرف الأجنبي. ܘܐܝܐ ܝܠܗ أهم جهة ܕܨܪܦܐ، والدليل ܐܢ ܫܩܠܚ ܐܝ ܙܘܙ̈ܐ ܕܐܗܐ ܓܘ عراق، ܩܪܚ ܠܗ ܡܐ ܝܠܗ ܒܐܡܪܐ ܠܝ؟ ورقة نقدية صادرة بموجب القانون عن البنك المركزي. ܐܝ ܚܕ ܡܢܝܟܘܢ ܕܐܢ ܕܒܩ ܐܝ عملة ورقية ܕܝܢ ܕعراق، ܩܪܐ ܒܕܝ ܐܝܐ نص. ورقة نقدية صادرة بموجب القانون عن ܡܢܝ؟ عن البنك المركزي، ܕܝܠܗ ܒܢܟܐ ܩܢܛܪܘܢܝܐ. ܐܝ ܬܠܝܬܝܬܐ ܝܠܗ ܕܝܠܢܝܐ، ܒܢܟܐ ܡܬ ܕܝܠܢܝܐ. ܐܠܐ ܙܘܙ̈ܐ ܐܢܝ ܕܦܪܣܝ ܠܗ ܡܨܪܦܐ ܕܝܠܢܝܐ ܒܪܝܐ ܟܠܝܐ ܦܪܣܬܝܗܝ ܒܣܘܩܐ ܕܐܘܚܕܢܘܬܐ ܘܐܢ ܝܗܘܐ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ممكن ܟܠܝܐ قليل ܝܠܗ استخدام ܕܝܗ، ܒܣ ܐܝܬܠܢ ܓܘ الولايات المتحدة الأمريكية ܡܦܠܚܝ ܠܗ ܐܝܐ. ܝܥܢܝ ܓܘ دول ܐܚܪ̈ܢܐ قليل ܝܠܗ، ܠܐ ܝܠܗ ܐܢܢܩܝܐ ܡܦܠܚܬܐ ܕܒܢܟܐ ܕܝܠܢܝܐ ܓܘ ܦܪܣܬܐ ܕܙܘܙ̈ܐ. ܡܐܟ ܕܐܡܪܢ، ܒܢܟܐ ܩܢܛܪܘܢܝܐ ܝܠܗ ܐܘ ܐܢܢܩܝܐ ܕܓܘ ܟܠܗ ܐܘܚܕܢܘܬܐ ܓܘ ܦܪܣܬܐ ܕܙܘܙ̈ܐ. ܒܣ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܐܡܪܢ، ܐܝ ܦܝܫܝ ܡܘܦܠܚܐ ܐܢ ܒܢܟܐ ܡܬ ܕܝܠܢܝܐ. ܡܨܚ ܕܪܚ ܠܗ فراغ ܐܟܐ ܣܦܘܩܝܐ. ܐܕܫܐ ܪܒܝܥܝܐ ܐܝܬܠܢ ܙܘܙ̈ܐ ܡܨܪܦܝ̈ܐ. ܐܕܫܐ ܪܒܝܥܝܐ ܐܝܬܠܢ ܙܘܙ̈ܐ ܡܨܪܦܝ̈ܐ. ܕܪܚ ܠܗ 4. ܝܠܗ ܙܘܙ̈ܐ ܕܣܦܝܬܐ ܐܘ ܡܐ ܕܦܝܫܝ ܩܪܝܐ ܒܘܪܩܐ ܐܝܢܝ ܕܦܝܫܝ ܩܪܝܐ ܫܝܟܐ ܐܘ ܐܫܛܪ̈ܐ. ܒܐܘܪܚܝܗܝ ܡܨܐ ܡܨܪܦܝܗܝ ܐܘܦ ܦܪ̈ܨܘܦܐ ܦܠܚܝ ܒܐܣܟܡܐ ܓܘܪܐ. ܕܝܠܗ النقود المصرفية ܕܐܡܪܚ ܠܗ ܕܗܘܝ على شكل شيكات أو سندات. ܕܝܠܗ دفتر شيكات ܐܡܪܚ ܠܗ، ܐܢ رجال أعمال ܗܘܐ ܠܗ ܕܦܠܚܝ ܒܕܝܗ بسهولة، ܒܐܣܟܡܐ ܓܘܪܐ. ܐܟܐ ܡܨܚ ܡܬܒܚ ܫܘܐܠܐ، ܡܐ ܝܠܗ ܕܝܠܝܬܐ ܕܙܘܙ̈ܐ ܡܨܪܦܝ̈ܐ؟ ܡܐ ܝܠܗ خصائص ܕܐܡܪܚ ܠܗ النقود المصرفية؟ ܒܬ ܐܬܚ ܠܐܟܐ. واحد، ܫܡܗܝ ܒܦܫܝܛܘܬܐ ܕܛܥܢܬܐ ܘܫܢܝܬܐ ܘܬܥܡܠܬܐ، سهلة الحمل والتعامل. مثلا دفتر شيكات ܐܢܐ ܒܕܪܢ ܒܓܝܒܝ مقابل ملايين الدنانير ܐܢܐ ܕܪܢ ܒܟܣܬܐ ܘܦܝܫܐ ܙܚܡܬ ܫܩܠܬܐ ܕܝܗܝ. ܫܒܘܩ ܡܢ ܕܝܠܗ ܠܐ ܡܨܝܢܐ ܠܦܠܚܬܐ ܠܐܗܐ ܠܐ ܣܢܩܝ ܪܩܡܐ ܘܡܢܘܬܐ ܙܥܘܪ̈ܐ. ܠܝܒܐ خردوات. ܝܠܗ أرقام ܓܘܪ̈ܐ دائما، مثلا بضاعة ܗܘܝܐ ܣܢܝܩܬܐ ܠܓܘܪܬܐ، ܦܠܝܒܐ خردوات ܕܡܣܩܕܝ ܠܗ ܡܪܐ ܕܐܗܐ ܙܘܙ̈ܐ. ܡܐ ܝܠܗ ܚܘܠܦܐ؟ ܐܟܐ ܡܨܚ ܡܬܒܚ سؤال، ܚܠܦܝ ܙܘܙ̈ܐ ܡܨܪܦܝ̈ܐ ܡܢ ܐܕܫ̈ܐ ܐܚܪ̈ܢܐ ܡܢ ܙܘܙ̈ܐ. ܒܟܬܒܚ ܡܐ ܝܠܗ ܚܘܠܦܐ ܕܙܘܙ̈ܐ ܡܨܪܦܝ̈ܐ ܡܢ ܐܕܫ̈ܐ ܐܚܪ̈ܢܐ ܡܢ ܙܘܙ̈ܐ. ܒܐܬܚ ܠܗ ܠܐܟܐ، واحد ܒܕܪܚ ܠܗ، ܠܝܬ ܠܗ ܟܝܢܐ ܗܘܠܢܝܐ ܡܓܝܫܢܐ، ܠܝܬ ܠܗ ܚܕ ܡܢܕܝ ܡܠܡܘܣܐ ܕܐܡܪܚ ܠܗ. ܡܠܡܘܣ ܡܐܟ ܙܘܙ̈ܐ ܚܦܪ̈ܝܐ، ܙܘܙ̈ܐ ܘܪܩܝ̈ܐ ܡܓܫܚ ܠܗ ܒܐܝܕܢ. ܐܢ ܠܝܬ ܠܗ ܚܕ ܟܝܢܐ، ܚܕ طبيعة ܕܐܡܪܚ ܠܗ مادية ܡܠܡܘܣܐ. ܬܪܝܢܬܐ ܐܝܬܠܢ ܐܗܐ ܐܕܫܐ ܡܢ ܙܘܙ̈ܐ ܬܦܣܢ ܓܒܐ ܓܘܪܐ ܡܢ ܓܠܚܐ ܙܘܙ̈ܐ ܓܘ ܐܘܚܕܢ̈ܐ ܡܬܛܘܪ̈ܢܐ ܐܩܢܘܡܐܝܬ. ܝܥܢܝ ܐܝ طريقة الأسهم والشيكات، checks، ܦܝܫܝ ܡܦܠܚܐ ܓܘ دول متطورة ܣܒܒ أرقام ܕܝܗܝ عالية ومبالغ، بدل ما ܕܫܩܠܢ ܙܘܙ̈ܐ ܪܒܐ ܐܢܐ، ܟܬܒܢ مبلغ ܕܐܝ ܙܘܙ̈ܐ ܓܘ ܘܪܩܐ ܓܘ check ܝܠܗ نفس الشيء، ܝܠܗ ܐܢܐ ܙܘܙ̈ܐ نفسه. ܐܬܚ، ܐܝܬܠܢ ܬܪܝܢ ܐܕܫ̈ܐ ܐܚܪ̈ܢܐ ܒܓܢܝܗܝ ܐܢܐ ܒܫܩܠܚ ܠܗ ܕܝܠܗ ܙܘܙ̈ܐ ܡܘܫܚܝ̈ܐ ܘܐܝܬܠܢ ܙܘܙ̈ܐ ܗܘܝܡܢܝ̈ܐ. ܒܟܬܒܚ، ܡܐ ܝܠܗ سؤال ܐܠܝܗܝ، ܡܐ ܝܠܗ ܐܕܫܐ ܙܘܙ̈ܐ ܠܦܘܬ ܕܡܝܗܝ ܐܝܟ ܙܘܙ̈ܐ ܐܘ ܬܓܪ̈ܬܐ، حسب قيمتها ܟܙܘܙ̈ܐ ܐܘ ܟܬܓܪ̈ܬܐ. ܐܝܬܠܢ ܙܘܙ̈ܐ ܡܘܫܚܝ̈ܐ ܩܪܚ ܠܗ النقود القياسية، ܘܐܝܬܠܢ ܙܘܙ̈ܐ ܗܘܝܡܢܝ̈ܐ ܐܘ النقود الائتمانية. ܬܪܝܢ ܐܕܫ̈ܐ ܝܠܗ. ܙܘܙ̈ܐ ܡܘܫܚܝ̈ܐ ܙܘܙ̈ܐ ܐܝܬܠܗܝ ܚܒܝܫܐ ܗܘܠܢܝܐ ܟܡܝܠܐ ܣܒܒ ܕܡܝܐ ܓܘ ܫܘܩܐ ܫܘܐ ܕܡܝܐ ܕܬܓܘܪܬܐ ܒܪܩܘܒܠ ܥܠܝܗܝ. ܐܝܬܠܗ قياس، ܐܝܬܠܗ ܚܕ اعتبار مادي ܕܐܡܪܚ ܠܗ كامل. ܕܡܝܗܝ ܓܘ ܫܘܩܐ ܫܘܐ ܕܡܝܐ ܕܬܓܘܪܬܐ ܒܪܩܘܒܠܬܐ ܥܠܝܗܝ. ܝܥܢܝ ܐܝܡܐ ܬܓܘܪܬܐ ܡܨܢ ܫܩܠܢ ܒܐܢܐ ܙܘܙ̈ܐ ܝܠܗ ܕܡܝܗܝ ܓܘ ܫܘܩܐ. ܙܘܙ̈ܐ ܗܘܝܡܢܝ̈ܐ، ܙܘܙ̈ܐ ܕܐܝܬܠܗܝ ܚܒܝܫܐ ܗܘܠܢܝܐ ܟܡܝܠܐ ܣܒܒ ܕܡܝܗܝ ܓܘ ܫܘܩܐ ܫܘܐ ܕܡܝܐ، ܙܘܙ̈ܐ ܗܘܝܡܢܝ̈ܐ ܐܡܪܢ ܝܠܗܝ ܙܘܙ̈ܐ ܕܗܘܝ ܕܡܝܗܝ ܒܘܫ ܪܡܢܐ ܓܘ ܚܒܝܫܬܐ ܡܢ ܕܡܝܐ ܕܗܘܠܐ ܕܡܬܘܪܨ ܠܗ ܡܢܗ. ܐܥܠܐ ܝܠܗ ܡܢ مادة ܕܝܠܗ ܥܒܝܕܬܐ ܡܢ ܕܝܗ. ܟܠ ܙܘܙ̈ܐ ܕܦܝܫܠܗ ܬܥܡܠܝܬܐ ܒܝܗ ܝܠܗ ܙܘܙ̈ܐ ܗܘܝܡܢܝ̈ܐ، ܐܢ ܝܗܘܐ ܘܪܩܝܐ ܐܘ ܚܦܪܝܐ ܐܝܟ ܢܚܫܐ ܘألمنيوم ܘنيكل. ܝܥܢܝ ܡܐ ܝܠܗ قصد ܕܝܝ؟ إنه دائما مادة ܕܡܬܘܪܨܬܐ ܡܢ ܕܝܗ ܗܘܝܐ أقل ܡܢ قيمة ܕܝܗ. ܩܝܛܐ ܕܠܐ ܐܙܠ ܐܢܫܐ ܡܒܫܪܐ ܘܡܙܒܢܐ كمادة، كخਪܪܐ، كمادة. ܝܥܢܝ دائما مثلا ܐܢ ܥܒܕ ܠܝ مثلا 1000 دينار حديد، لازم مواد ܕܝܗ ܗܘܝ أقل ܡܢ 1000 دينار. ܩܝ ܐܢ ܦܝܫܠܗ ܪܒܐ أكثر ܡܢ 1000 دينار، ܒܫܩܠ ܠܗ صايغ ܡܒܫܪܐ ܡܙܒܢ أكثر ܡܢ 1000. فدائما لازم ܗܘܝ أقل ܡܢ ܕܝܗ، ܠܐ ܗܘܐ ܠܗ ܛܘܦܣܐ ܠܙܘܙ̈ܐ ܚܦܪ̈ܝܐ ܢܚܫܐ ܘألمنيوم ܘنيكل، ܐܢܐ معادن ܕܝܠܗ ܡܘܦܠܚܐ ܓܘ ܙܘܙ̈ܐ. ܒܐܬܚ ܠܫܕܬܐ ܕܙܘܙ̈ܐ، وظائف النقود. ܡܐ ܝܠܗ ܫܕܬܐ ܕܙܘܙ̈ܐ؟ ܬܪܝܢ ܫܕܬ̈ܐ ܐܝܬܠܢ، ܐܣܝ̈ܐ ܘܠܐ ܐܣܝ̈ܐ. ܫܕܬܐ ܐܣܝ̈ܐ ܘܫܕܬܐ ܠܐ ܐܣܝ̈ܐ. ܒܐܬܚ ܐܚܢܝ ܠܐܟܐ ܒܟܬܒܚ ܠܗ، ܐܟܐ ܪܫ ܙܘܙ̈ܐ ܡܨܥܬ ܬܚܠܦܬܐ ܒܟܬܒܚ ܫܕܬܐ ܐܣܝ̈ܐ، الوظائف الأساسية للنقود. أول وظيفة ܐܟܐ ܒܕܪܚ ܠܗ واحد، ܙܘܙ̈ܐ ܡܨܥܬ ܬܚܠܦܬܐ كوسيط للتبادل. ܐܗܐ ܫܬܐ ܕܙܘܙ̈ܐ ܝܠܗ ܩܕܡܝܬܐ، ܒܕܪܚ ܠܗ فراغ، ܕܡܘܦܠܚ ܠܗ ܘܗܠ ܐܕܝܘܡ ܩܐܡ ܒܝܗ ܟܕ ܐܬܐ ܠܗ ܒܥܕܢܐ ܕܦܠܚܝ ܒܕܘܒܪܐ ܕܝܣܦܢܘܬܐ، الاستهلاك والاقتراض. ܛܠܢܝܬܐ ܫܬܐ ܩܕܡܝܬܐ ܠܙܘܙ̈ܐ ܡܨܐ ܠܗ ܬܚܠܦܬܐ ܕܬܓܪܘܬܐ ܒܙܘܙ̈ܐ. ܝܠܗ أهم وظيفة ܕܙܘܙ̈ܐ، ܝܠܗ وسيلة للتبادل ܕܐܡܪܚ. ܕܠܐ ܙܘܙ̈ܐ ܠܐ ܝܒܢ ܥܒܕܚ تبادل، ܘܒܙܘܙ̈ܐ ܝܡܨܚ ܥܒܕܚ ܐܝ ܬܓܘܪܬܐ ܕܟܐ ܒܥܚ ܠܗ ܕܒܥܚ ܠܗ، ܒܝܗܒܚ ܙܘܙ̈ܐ ܒܫܩܠܚ ܠܗ، ܦܐܫ ܬܘܚܠܦܐ ܒܝܢ ܙܘܙ̈ܐ ܘܬܓܘܪܬܐ. ܐܟܐ ܝܡܨܚ ܥܒܕܚ علل ܒܡܨܝܬܐ ܡܥܝܪܢܘܬܐ ܕܗܕܐ ܫܬܐ ܒܐܘܪܚܐ ܕܦܠܚܬܢ ܝܘܡܝܬܐ. موجودة ܝܠܗ ܓܘ عمل ܕܝܢ اليومي، ܟܕ ܦܪܨܘܦܐ ܫܩܠܝ ܐܦܣܘܢܝܬ̈ܐ، الرواتب ܕܐܡܪܚ ܠܗ، ܘܐܓܪܐ ܝܘܡܐܝܬ، أجور اليومية ܕܐܡܪܚ ܠܗ، ܐܘ ܝܪܚܐܝܬ ܐܘ شهرية، ܐܝܟ ܦܠܛܐ ܠܙܒܢܬܐ ܕܟܗܘܝ، تعب ܕܝܗܝ، ܝܥܢܝ ܡܙܒܢ تعب ܕܝܗܝ ܬܐ ܫܩܠ ܙܘܙ̈ܐ، ܐܘ ܝܠܗ قصدي، ܝܠܗ تعبير مجازي، ܝܥܢܝ ܦܠܚ ܒܟܗܐ ܐܝܬܠܗ ܟܗܘܐ، ܬܐ ܫܩܠ ܙܘܙ̈ܐ مقابل ܕܝܗ ܐܦܣܘܢܬܐ ܐܘ ܐܦܣܘܢܝܬ̈ܐ ܐܘ ܐܓܪܐ، ܫܩܠ مقابل ܕܝܗ، ܐܠܐ ܠܐ ܢܦܩܝ ܟܠܝܗܝ ܥܠܠܐ ܐܝܡܢ ܫܩܠܝ ܠܗ، ܐܠܐ ܥܡܠܝܬܐ ܕܢܘܦܩܐ ܦܝܫܐ ܡܬܚܐ ܙܒܢܢܝܐ ܕܐܬܝܐ ܘܐܡܝܢܐ ܘܬܒܥܢܐ ܦܚܡܐܝܬ، ܬܒܥܢܐ ܦܚܡܐܝܬ. ܝܥܢܝ ܠܐ ܡܢ ܫܩܠ ܠܗ ܥܠܠܐ ܟܠܗ صارف ܠܗ، ܝܐܬܐ تدريجيا، ܝܐܬܐ تدريجيا وبالتعاقب، ܒܬܪ ܡܐ ܫܩܠ ܠܗ ܐܓܪܐ ܠܟܗܘܐ ܕܝܗܝ ܐܘ ܠܦܘܠܚܢܐ ܕܝܗܝ. ܐܝܬܠܢ ܫܘܐܠܐ ܐܚܪܢܐ، ܦܐܫ ܩܪܝܐ ܠܙܘܙ̈ܐ ܟܕ ܝܠܗ ܚܝܠܐ ܙܒܢܢܐ، قوة شرائية، ܐܟܐ ܒܕܪܚ ܠܗ ܣܦܘܩܝܐ فراغ. ܩܝ ܦܐܫ ܩܪܝܐ ܐܠܗ ܙܘܙ̈ܐ ܚܝܠܐ؟ ܫܬܐ ܠܙܘܙ̈ܐ ܫܩܠܬܐ ܝܠܗ ܡܢ ܟܝܢܘܬܐ ܕܙܘܙ̈ܐ ܒܚܫܒܬܐ ܩܒܝܠܬܐ ܒܝܢ ܓܒܢ̈ܐ ܦܠܚܢ̈ܐ، ܐܝܟ ܡܐܢܐ ܠܚܝܡܐ ܠܫܪܝܬܐ ܕܬܚܠܦܝܬ̈ܐ ܘܕܝܢ̈ܐ. ܝܥܢܝ ܝܠܗ ܩܒܝܠܬܐ ܡܢ كل الأطراف، ܬܐ ܕܝܡܨܚ ܫܪܚ ܐܒܝܗܝ، ܥܒܕܚ ܐܒܝܗܝ تبادل ܘܫܪܚ ܐܒܝܗܝ ܕܝܢܐ. ܐܝܬܠܢ ܫܬܐ ܐܣܝܬܐ ܬܪܝܢܬܐ ܝܠܗ ܡܘܫܚܐ ܠܕܡܝܐ ܘܚܕܝܘܬܐ ܠܚܘܫܒܢܐ. ܒܡܨܝܬܐ ܕܡܕܥܪܬܐ ܕܡܝܐ ܕܬܓܪܬܐ ܘܬܫܡܫܬܐ ܠܡܘܫܚܐ ܡܫܘܬܦܐ ܡܛܘܦܣܬܐ ܒܙܘܙ̈ܐ. ܕܥܒܕܚ ܠܗ ܚܕ مقياس مشترك ܕܝܠܗ ܒܙܘܙ̈ܐ، ܠܐܗܐ ܐܣܐ ܦܝܫܐ ܦܘܪܫܘܢܝܐ ܦܚܡܐܝܬ ܒܝܢ ܕܡܝܐ ܕܬܓܪܬܐ ܘܬܫܡܫܝܬ̈ܐ ܦܪ̈ܝܫܐ. ܐܝܐ ܒܫܒܩܐ ܠܝ ܐܢܘܬܐ ܕܚܙܢ ܡܐ ܝܠܗ فرق ܕܐܝܐ ܣܘܠܥܐ ܥܢ ܬܫܡܫܝܬ̈ܐ ܘܬܓܪ̈ܬܐ ܦܪ̈ܝܫܐ. ܒܬ ܐܬܚ ܕܐܗܐ ܒܡܝܕܥܚ ܕܡܝܐ ܕܙܘܙ̈ܐ، قيمة النقود، ܡܥܪܦܚ ܠܗ. ܝܠܗ ܚܝܠܐ ܙܒܢܢܝܐ ܐܘ ܙܒܢܢܐ، قوة شرائية ܕܐܡܪܚ ܠܗ، ܝܠܗ ܡܥܒܪܬܐ ܒܘܬ ܟܡܝܘܬܐ، ܝܥܢܝ ܕܡܝܐ ܕܙܘܙ̈ܐ ܝܠܗ ܚܝܠܐ ܙܒܢܢܝܐ ܐܘ قوتها الشرائية. ܝܠܗ ܡܥܒܪܬܐ ܒܘܬ ܟܡܝܘܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܐܝܢܝ ܒܡܨܝܬܐ ܩܢܝܬܐ ܥܠܝܗܝ، ܒܡܨܥܬ ܕܬܚܠܦܬܐ ܒܚܕܐ ܚܕܝܘܬܐ ܟܣܦܝܬܐ ܡܬܚܐ ܙܒܢܢܝܐ ܡܬܚܒܐ، ܙܒܢܢܝܐ ܡܬܚܒܐ. ܟܠܫ مهم ܝܠܗ ܚܝܠܘܦܢ ܥܙܝܙ̈ܐ، ܝܠܗ تعبير ܠܡܐ؟ ܟܡܐ ܡܨܢ ܐܢܐ ܫܩܠܢ ܬܓܪ̈ܬܐ ܘܬܫܡܫܝܬ̈ܐ ܒܐܝܐ ܙܘܙ̈ܐ خلال فترة زمنية محددة. مثلا ܐܝܬܠܝ 100 دولار ܐܢܐ، ܟܡܐ مثلا ܐܡܪܚ أقلام، ܟܡܐ دفاتر، ܟܡܐ مثلا ܡܐܟܘܠܬܐ ܐܝܒܝ ܫܩܠܢ ܒܐܝܐ 100 دولار. ܐܝܐ ܩܪܚ ܠܗ ܕܡܝܐ ܕܙܘܙ̈ܐ، قيمة النقود. ولازم ܡܐ ܡܚܕܕܚ؟ ܡܬܚܐ ܙܒܢܢܝܐ ܡܬܚܒܐ، ܚܕ فترة زمنية، ܝܥܢܝ ܠܐ إلى ما لا نهاية، ܐܝܬܠܢ ܡܬܚܐ ܙܒܢܢܝܐ ܓܘ ܕܝܗ. ܒܐܙܚ ܠܫܕܬܐ ܠܐ ܐܣܝܐ، ܐܡܪܢ ܫܕܬܐ ܐܣܝܐ ܘܫܕܬܐ ܠܐ ܐܣܝܐ، ܫܕܬܐ ܠܐ ܐܣܝܐ غير أساسي، ܐܟܐ ܒܟܬܒܚ ܬܪܝܢܐ، ܫܕܬܐ ܠܐ ܐܣܝܐ، ܘܐܝܒܗ ܦܥܒܐ، ܙܘܙ̈ܐ ܩܦܝܣܐ ܐܘ ܡܚܡܠܐ ܠܕܡܝܐ ܘܡܐܢܐ ܠܐܘܣܢܐ، ܝܠܗ ܚܕ وسيلة للادخار. ܙܘܙ̈ܐ ܐܝܟ ܡܫܪܝ ܡܢ ܐܟܐ، ܙܘܙ̈ܐ ܥܒܕܝ ܫܬܝ ܐܝܟ ܡܚܡܠܐ، ܦܝܫܝ ܩܦܝܣܐ، ܡܚܙܘܢܐ ܓܘܗ ܕܡܝܐ ܚܠܝܦܐ ܕܐܕܫܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܠܡܬܝܐ ܐܬܝܢܐ. ܝܥܢܝ ܐܢܐ بدل ما ܕܚܙܢܢ سيارة، ܐܝܒܝ ܚܙܢܢ ܙܘܙ̈ܐ ܕسيارة. ܠܐ ܐܝܒܝ ܡܚܙܢܢ ܐܢܐ سيارة، ܒܣ ܕܥܒܕܢ ܩܦܣܐ ܕܙܘܙ̈ܐ ܕܡܝܬܝ ܠܝ ܐܢܐ سيارة. بدل ما ܕܚܙܢܢ ܐܝ بضاعة ܓܘܪܬܐ، ܐܝܒܝ ܚܙܢܢ، فܝܠܗ ܕܡܝܐ ܠܩܦܣܐ ܘܐܘܣܢܐ للادخار. بدل ما ܕܡܛܫܢ ܡܢܕܝܢ̈ܐ ܡܛܫܢ ܙܘܙ̈ܐ، بدل ما ܕܥܒܕܢ ادخار ܥܒܕܢ ܐܘܣܢܐ ܕܐܢܐ ܡܢܕܝܢ̈ܐ ܒܥܒܕܢ ܐܘܣܢܐ ܕܙܘܙ̈ܐ ܐܘ ادخار النقود. ܫܬܐ ܠܐ ܐܣܝܬܐ ܬܪܝܢܬܐ ܝܠܗ ܙܘܙ̈ܐ ܫܒܝܠܐ ܠܦܪܥܬܐ ܡܬܘܚܪܐ، ܐܘ دفع بالآجل ܕܐܡܪܚ ܠܗ، دفع بالآجل. ܐܗܐ ܫܬܐ ܡܣܘܪܥܒܬܐ ܝܠܗ مشتقة ܘܚܕܬܐ، ܝܠܗ ܚܕܬܐ. ܐܗܐ ܫܬܐ ܫܚܬܐ ܙܘܙ̈ܐ ܒܫܪܝܬܐ ܕܬܚܠܦܝܬ̈ܐ ܡܬܘܚܪܐ ܠܓܒܐ ܕܬܚܠܦܝܬ̈ܐ ܗܫܝܐ. ܝܥܢܝ ܒܫܩܠܢ ܠܗ ܬܓܘܪܬܐ ܕܐܗܐ، ܒܣ بعدين ܒܕܦܥܢ ܙܘܙ̈ܐ ܕܝܗ، بالأقساط ܕܐܡܪܚ ܠܗ، ܐܘ بالدين، بالآجل. بعدين ܒܕܦܥܢ ܙܘܙ̈ܐ ܕܝܗ. فܙܘܙ̈ܐ ܝܠܗ ܫܒܝܠܐ ܠܦܪܥܬܐ ܡܬܘܚܪܬܐ ܐܘ متأخر، ܐܘ ܕܐܡܪܚ ܠܗ ܦܪܥܬܐ ܐܘ الدفع بالآجل، إنه بعدين ܡܝܬܢ ܐܗܐ ܬܓܘܪܬܐ. ܒܐܬܚ بعدين ܐܝܬܠܢ ܫܕܬ̈ܐ ܕܝܢܡܝܟܝ̈ܐ ܠܙܘܙ̈ܐ، الوظائف الديناميكية للنقود. ܐܝܬܠܢ، ܡܐ ܝܠܗ ܫܕܬ̈ܐ ܕܝܢܡܝܟܝ̈ܐ ܠܙܘܙ̈ܐ؟ ܝܠܗ ܫܬܐ ܐܝܢܝ ܕܡܨܝ ܩܝܡܝ ܒܝܗܝ ܙܘܙ̈ܐ ܘܬܥܒܕܝ ܥܠ ܥܒܕܘܝܬ̈ܐ ܕܚܘܦܛ̈ܐ ܐܩܢܘܡܝ̈ܐ ܘܫܘܝܐ ܕܪܘܝܬܐ. ܡܐ ܝܠܗ وظائف ܕܡܨܝ ܩܝܡܝ ܒܝܗܝ ܙܘܙ̈ܐ ܘܕܐܝܬ ܠܗ تأثير ܥܠ ܟܠܝܗܝ ܚܘܦܛ̈ܐ ܐܩܢܘܡܝ̈ܐ ܕܝܠܗ ܓܘ ܫܘܩܐ. ܒܐܬܚ ܠܕܝܠܝܬ̈ܐ ܕܙܘܙ̈ܐ، خصائص النقود. ܐܟܐ ܒܕ ܐܡܪܚ ܫܘܐܠܐ ܡܐ ܝܠܗ ܕܝܠܝܬ̈ܐ ܕܙܘܙ̈ܐ، ܡܐ ܝܠܗ خصائص النقود. ܢܘܩܙܐ ܩܕܡܝܬܐ، ܫܡܗܝ ܒܒܥܝܬܐ ܓܘܢܝܬܐ. ܫܡܗܝ ܒܒܥܝܬܐ ܓܘܢܝܬܐ، ܘܣܒܒ ܝܠܗ ܦܫܝܛܬܐ ܣܪܒܬܐ ܘܟܠܝܗܝ ܩܒܠܝ ܦܠܚܬܐ ܒܝܗܝ ܒܦܫܝܛܘܬܐ. ܟܠ ܐܢܫ̈ܐ ܩܒܠܝ ܠܗ ܙܘܙ̈ܐ. مثلا ܕܐܢ ܫܩܠܚ الدينار العراقي، ܐܝܟܐ ܕܐܙܠܚ ܓܘ ܕܐܢܝ ܫܘܩܐ، ܦܝܡܝ ܠܗ ܡܢ ܦܠܛܚ 1000 ܕܝܢܪ̈ܐ، 5000، 25، 10000، ܡܩܒܘܠܐ ܝܠܗ، ܠܐ ܐܡܪܚ ܐܢܐ ܡܐ ܙܘܙ̈ܐ ܝܠܗ، ܐܢܐ ܡܐ، ܠܐ، ܡܩܒܘܠܐ، ܟܠ ܐܢܫ̈ܐ ܝܕܥܝ ܠܗ. ܘܝܠܗ سهل الصرف، ܘܟܠܝܗܝ ܩܒܠܝ ܦܠܚܬܐ ܒܝܗܝ ܒܦܫܝܛܘܬܐ. ܐܝܢܝ بضاعة ܕܟܒܢ ܐܢܐ ܨܠܢ ܫܘܩܐ ܕܐܗܐ ܡܨܠܢ ܡܢܝ ܙܘܙ̈ܐ، ܒܝܗܒܢ ܠܗ تاجر، ܒܝܗܒ ܠܝ ܐܝܐ بضاعة، ܡܩܒܘܠܐ ܝܠܗ من قبل الكل. ܢܘܩܙܐ ܬܪܝܢܬܐ، ܩܒܠܬܐ ܓܘܢܝܬܐ ܒܪܝܐ ܒܥܠܬܐ ܕܝܠܗ ܡܐܢܐ ܠܚܝܡܐ ܠܩܝܡܬܐ ܒܫܕܬ̈ܐ ܐܣܝ̈ܐ ܘܡܨܥܐ ܠܬܚܠܦܝܬ̈ܐ ܘܡܘܫܚܐ ܠܕܡܝܐ. ܝܠܗ ܚܕ وسيلة مهمة ܕܩܝܡܚ ܒوظائف ܕܝܗ الأساسية ܕܐܡܪܚ، ܘܝܠܗ ܚܕ وسط لتبادل وقياس القيمة. ܝܠܗ ܡܪ ܕܡܝܐ ܪܡܢܐ ܡܘܫܚܐ ܒܓܘܫܡܝ ܙܥܘܪܐ ܘܦܫܝܛܐ ܛܥܢܬܐ. ܝܥܢܝ ܕܐܢ ܫܩܠܚ 100 دولار، ܟܡܐ ܝܠܗ ܙܥܘܪܬܐ؟ ܘܚܕ ܘܪܩܐ ܝܠܗ، ܒܣ ܝܠܗ 120000 ܕܐܡܪܚ ܠܗ. سهلة الحمل، ܒܣ ܐܝܒܗ ܕܡܝܐ ܪܒܐ ܚܝܠܢܐ. ܝܠܗ ܡܐܢܐ ܠܚܝܡܐ ܠܐܘܣܢܐ ܘܡܢܨܝܬܐ ܕܚܡܝܬܐ ܕܠܐ ܚܘܣܪܢܐ ܐܘ ܚܪܒܬܐ ܠܡܬܚܐ ܝܪܝܟܐ. ܝܠܗ ܚܕ وسيلة ܕܝܡܨܚ ܥܒܕܚ ܠܗ خزن، ܝܡܨܚ، لأنه دائما ورق النقود ܗܘܐ، ܝܥܢܝ ܠܐ ܡܐܬܪ ܪܒܐ ܒܓܘ، ܒܡܝܐ، ܒرطوبة، فܝܡܨܚ ܥܒܕܚ ܠܗ ܚܡܝܬܐ ܕܠܐ ܚܘܣܪܢܐ ܐܘ ܚܪܒܬܐ ܠܡܬܚܐ ܝܪܝܟܐ. ܝܠܗ ܩܒܠܬܐ ܠܦܠܚܬܐ ܕܠܐ ܛܥܢܬܐ ܕܢܦܩܬܐ ܐܘ ܒܘܨܪܐ ܒܕܡܝܐ ܐܘ ܚܝܠܐ ܙܒܢܢܐ. ܝܥܢܝ ܝܡܨܚ ܥܒܕܚ ܠܗ ܚܘܪܕܐ بدون ما ܕܡܩܠܠܚ ܡܢ قيمة ܕܝܗ. ܠܝܬ ܚܕ ܡܨܪܦ 1000 ܒ750 دينار. ܠܝܬ ܚܕ ܡܨܪܦ 25000 ܒ24000 دينار. ܐܝܓܗ ܕܡܨܪܦܚ 25000، ܗܪ ܒܫܩܠܚ 25000. ܝܥܢܝ ܡܚܦܨܚ ܠܕܡܝܐ ܕܝܗܝ ܐܘ ܚܝܠܐ ܙܒܢܢܐ ܕܝܗܝ، ܐܘ القوة الشرائية ܕܐܡܪܚ ܠܗ ܕܝܗܝ. ܟܡܠܚ ܦܬܐ ܐܚܪܬܐ ܐܝܬܠܢ ܢܘܩܙܐ ܫܬܝܬܐ، ܢܛܪܬܐ ܕܙܘܙ̈ܐ ܒܣܬܝܬܘܬܐ ܦܚܡܐ ܓܘ ܕܡܝܐ ܘܚܝܠܐ ܙܒܢܢܐ، ܫܒܩܝ ܠܗ ܝܬܝܪ ܟܫܝܪܘܬܐ ܡܢ ܫܪܟܐ. حفاظة ܕܐܡܪܚ ܠܗ قوة الشرائية ܕܝܗܝ ܫܒܩܝ ܠܗ ܒܘܫ ܡܪ نشاط ܡܢ غير ܡܢܕܝ. ܚܕܝܘܬܐ ܠܚܡܬܐ ܟܕ ܫܘܝܐ ܕܡܝܐ ܕܟܠ ܚܕܝܘܬܐ ܡܢ ܙܘܙ̈ܐ ܥܡ ܕܡܝܐ ܕܙܘܙ̈ܐ ܐܚܪ̈ܢܐ ܕܡܝܢܐ ܐܠܗ. ܝܠܗ وحدات متجانسة، ܡܣܚܪܒܛܚ ܠܗ بأسعار السلع الأجنبية أو النقود الأجنبية، ܡܐܟ يورو، دولار، ܐܢܐ ܒ10 ܒܝ ܝܠܗ ܚܕܝܘܬܐ ܠܚܡܬܐ ܕܐܣܪܚ ܠܗ ܒܝܗܝ، ܐܘ ܐܣܪܚ ܠܗ ܒܙܘܙ̈ܐ ܢܘܟܪ̈ܝܐ ܕܐܡܪܚ ܠܗ، ܐܘ العملة الأجنبية. ܐܙܚ ܝܠܘܦ̈ܐ ܬܐܘܪܝܐ ܕܕܡܝܐ ܕܙܘܙ̈ܐ، ܐܝܬܠܢ نظريات قيمة النقود. ܐܟܐ ܒܟܬܒܚ ܡܐ ܝܠܗ ܐܢܢܩܝܐ ܬܐܘܪܝܐ ܕܕܡܝܐ ܕܙܘܙ̈ܐ، ܐܝܬܠܢ ܬܪܝ ܡܕܪܫܝܬ̈ܐ. ܐܘ ܡܐ ܝܠܗ ܡܕܪܫܝܬܐ، ܐܢܢܩܝܐ ܕܡܕܪܫܝܬܐ ܕܕܡܝܐ ܕܙܘܙ̈ܐ. ܡܐ ܝܠܗ ܐܢܢܩܝܐ ܕܡܕܪܫܝܬܐ ܕܕܡܝܐ ܕܙܘܙ̈ܐ؟ ܐܝܬܠܢ ܬܪܝ ܡܕܪܫܝܬ̈ܐ، ܡܕܪܫܬܐ ܟܠܣܝܟܝܬܐ، ܘܐܝܬܠܢ ܬܠܬܐ ܝܠܗ، ܡܕܪܫܬܐ ܟܠܣܝܟܝܬܐ ܘܡܕܪܫܬܐ ܟܢܘܫܝܝܬܐ ܘܡܕܪܫܬܐ ܣܚܝܬܐ. ܡܕܪܫܬܐ ܟܠܣܝܟܝܬܐ، ܦܪܣ ܠܗ ܪܢܝܐ ܕܐܗܐ ܡܕܪܫܬܐ ܘܪܘܚ ܠܗ ܒܝܢ ܕܪܐ 17 ܘ18 ܘܫܘܪܝܐ ܕܕܪܐ ܕ20. ܐܢܐ ܕܪܚ ܠܗ فراغات. 17، 18، ܫܘܪܝܐ ܕܕܪܐ ܕ20. ܘܟܡ ܫܪܝܐ ܕܡܕܪܫܬܐ ܟܠܣܝܟܝܬܐ ܥܠ ܛܝܡܐ ܕܬܓܪܬܐ ܡܬܚܒ ܒܡܬܚܐ ܕܢܦܩܬܐ ܘܒܨܝܪܘܬܐ. سعر السلعة محدد حسب صرف ܕܝܗ ܘندرة ܕܝܗ ܐܘ وجود ܕܝܗ. ܗܠ ܐܢ ܬܪܝ ܢܣܘܚܣ̈ܐ ܝܠܗ ܢܦܩܬܐ، ܝܘܩܪܐ ܘܒܨܝܪܘܬܐ. ܐܢܐ ܒܕܪܚ ܠܗ فراغات، الكلفة والندرة. ܝܠܗ ܐܣܐ ܕܬܚܒ ܒܛܝܡܐ ܕܬܓܪܬܐ. ܝܥܢܝ ܡܕܪܫܬܐ ܟܠܣܝܟܝܬܐ ܓܘܓ ܠܗ ܠܐܢ ܬܪܝ ܡܢܕܝܢ̈ܐ ܕܪܚ ܠܗ فراغ. ܝܥܢܝ ܛܝܡܐ ܕܬܓܪܬܐ، ܟܠ سلعة معتمدة ܠܬܪܝ ܡܢܕܝܢ̈ܐ. ܟܡܐ ܝܠܗ كلفة ܕܝܗ ܘܟܡܐ ܝܠܗ ندرة ܕܝܗ. ܟܡܐ ܐܝܬܢ ܡܢܗ ܕܝܗ، ܗܪ ܐܝܬܢ ܚܢܟܝ ܠܘ ܐܝܬܢ ܪܒܐ. ܝܡܨܚ ܐܡܪܚ ܠܗ ܢܦܩܬܐ، ܐܝܐ ܒܫܘܦܐ ܕܪܩ ܠܗ ܝܘܩܪܐ. ܒܘܫ ܐܢܢܩܝܬܐ ܝܠܗ، ܒܘܫ مهم، ܒܘܫ ܬܙܐ ܝܠܗ ܕܟܬܒܚ ܢܦܩܬܐ. ܝܥܢܝ صرف ܕܝܗ، كلفة ܕܝܗ ܘܒܨܝܪܘܬܐ ܕܝܗ ܘندرة ܕܝܗ. ܒܐܬܚ ܠܐܟܐ ܒܟܬܒܚ ܫܘܐܠܐ، ܡܐ ܝܠܗ ܚܘܠܦܐ ܓܘ ܬܚܒܝܬܐ ܕܕܡܝܐ ܒܝܢ ܙܘܙ̈ܐ ܘܬܓܪ̈ܬܐ ܐܚܪ̈ܢܐ؟ تحديد ܙܘܙ̈ܐ ܘسلع ܐܚܪ̈ܢܐ ܕܐܡܪܚ ܠܗ. ܒܥܒܕܚ ܠܗ ܢܘܩܙܐ ܩܕܡܝܬܐ، ܝܠܗ ܐܣܝܪܬܐ ܒܟܝܢܘܬܐ ܝܬܝܬܐ ܠܙܘܙ̈ܐ ܒܝܬܐ. ܐܝܬܠܗ علاقة بذات النقود، ܟܕ ܙܘܙ̈ܐ ܠܐ ܛܠܒܝ ܠܗ ܝܬܐ ܣܒܒ ܠܐ ܡܫܪܪܝ ܡܣܒܥܬܐ ܡܘܒܕܢܝܬܐ ܘܬܦܪܝܬܢܝܬܐ ܐܣܝܪܬܐ، ܐܠܐ ܡܫܪܪܝ ܐܗܐ ܡܣܒܥܬܐ ܡܨܐ ܕܙܘܙ̈ܐ ܣܒܒ ܫܘܝܠܐ ܒܐܘܪܚܝܗܝ ܦܝܫܐ ܩܢܝܬܐ ܥܠ ܬܓܪ̈ܬܐ ܘܟܡܫܝܬ̈ܐ. ܡܐܟ ܕܐܡܝܪܢ ܠܐ ܝܠܗ ܡܣܒܥܬܐ ܠܝܬܐ ܕܙܘܙ̈ܐ، ܝܥܢܝ ܠܐ ܐܟܠܢ ܙܘܙ̈ܐ ܐܢܐ، ܐܢܐ ܠܐ مستخدمܢ ܙܘܙ̈ܐ. ܙܘܙ̈ܐ ܡܦܠܚܢ ܝܠܗ ܡܨܥܐ ܠܬܚܠܦܬܐ، ܫܩܠܢ ܬܓܪܬܐ ܒܝܗܝ ܕܥܒܕܢ ܝܘܬܪܢܐ ܡܢܝܗܝ. ܐܠܐ ܡܢ ܓܒܐ ܕܓܠܚܐ ܟܕ ܐܝܬ ܡܘܫܚܐ ܡܫܘܬܦܐ ܠܬܚܒܬܐ ܕܕܡܝܐ ܕܙܘܙ̈ܐ ܘܐܦ ܕܡܝܐ ܕܬܓܪ̈ܬܐ ܓܠܝܚܐ ܡܛܦܣܢ ܐܗܐ ܡܘܫܚܐ ܒܟܡܝܘܬܐ ܕܓܠܚܐ ܕܙܘܙ̈ܐ. ܐܢܐ ܡܗܐ ܡܚܕܕܢ ܡܘܫܚܐ قياس ܕܝܝ ܝܠܗ ܒܟܡܝܘܬܐ ܕܓܠܚܐ ܕܙܘܙ̈ܐ ܘܟܡܝܘܬܐ ܕܓܠܚܐ ܡܢ ܬܓܪ̈ܬܐ ܘܟܡܫܝܬ̈ܐ. ܟܡܐ ܐܝܬܠܝ معروض ܡܢ ܙܘܙ̈ܐ ܘܟܡܐ ܐܝܬܠܝ معروض ܡܢ ܬܓܪ̈ܬܐ ܘܟܡܫܝܬ̈ܐ. ܐܣܘܪܐ ܗܦܟܝܐ ܝܠܗ ܒܝܢ ܕܡܝܐ ܕܙܘܙ̈ܐ ܘܛܝܡܐ ܕܬܓܪܬܐ. ܝܠܗ علاقة عكسية ܕܐܡܪܚ ܠܗ. ܐܟܐ ܒܕܪܚ ܠܗ فراغ. ܝܥܢܝ، ܟܡܐ ܕܪܝܡ ܛܝܡܐ ܕܝܗ، ܕܡܝܐ ܕܙܘܙ̈ܐ ܒܬ ܢܚܬ. ܟܡܐ ܕܢܚܬ ܛܝܡܐ ܕܬܓܪܬܐ، ܝܥܢܝ ܟܡܐ ܕܗܘܝ ܓܪܢ ܡܢܕܝܢ̈ܐ ܙܘܙ̈ܐ قيمة ܠܝܬ ܠܗ. ܟܡܐ ܕܗܘܝ مثلا 100 دولار، ܩܐ ܝܠܗ قيمة ܕܝܗ عالية. ܐܝܟܐ ܕܐܡܪܢ 100 دولار، ܐܝܟܐ ܕܐܡܪܢ 120,000 دينار عراقي. ܗܪ نفس، ܐܢ ܒܙܒܢܢ نفس البضاعة ܒܗܝ، ܒܣ ܐܟܐ ܓܪܢ ܝܠܗ 120,000، ܐܝܐ بضاعة ܐܝ ܒܕ ܐܡܪܢ 100 دولار. ܐܚܘܢ ܐܡܪܐ 120,000 ܝܥܢܝ قيمة منخفضة ܝܠܗ. ܡܨܝܬܐ ܙܒܢܝܬܐ ܕܐܢܐ ܙܘܙ̈ܐ ܕܡܝܐ ܕܝܗ ܒܨܘܪܐ ܝܠܗ، ܪܡܠܗ. بينما ܐܢ ܐܡܪܢ 100 دولار ܝܠܗ ܕܡܝܐ ܕܝܗ ܗܝ ܪܘܡܢܐ، بالعكس ܝܥܢܝ، ܗܦܟܝܐ ܝܠܗ. ܡܢ ܟܐܦܐ ܛܝܡܐ ܕܬܓܪܬܐ ܒܙܝܕ ܕܡܝܐ ܕܙܘܙ̈ܐ. ܡܢ ܪܝܡܐ ܛܝܡܐ ܕܬܓܪܬܐ ܒܬ ܢܚܬ ܕܡܝܐ ܕܙܘܙ̈ܐ. ܡܕܪܫܬܐ ܬܪܝܢܬܐ ܝܠܗ ܡܕܪܫܬܐ ܟܢܘܫܝܝܬܐ، أو المدرسة الاجتماعية ܕܐܡܪܚ ܠܗ. المدرسة الاجتماعية، ܡܕܪܫܬܐ ܟܢܘܫܝܝܬܐ، ܕܝܠܗ ܒܐܬܚ ܠتعريف ܕܝܗ، ܝܠܗ ܬܚܒܐ ܕܡܝܐ ܕܬܓܪܬܐ ܐܩܢܘܡܝܬܐ ܐܘ ܬܦܪܝܬܐ ܬܚܒܐ ܒܟܡܝܘܬܐ ܕܦܘܠܚܢܐ ܐܢܢܩܝܐ ܟܢܘܫܝܐܝܬ ܣܢܝܩܐ ܠܬܒܪܝܬܐ ܕܬܓܪܬܐ، ܝܥܢܝ حسب العمل ܕܝܗ. ܟܕ ܟܘܝܠܐ ܕܡܝܐ ܕܬܓܪܬܐ ܬܚܠܦ ܙܒܢܐ ܕܦܘܠܚܢܐ ܟܡܐ ܕܛܠܒܐ ܬܦܪܝܬܐ ܬܓܪܘܬܐ ܙܒܢܐ ܝܪܝܟܐ ܦܐܫ ܕܡܝܐ ܒܘܫ ܓܘܪܐ. ܝܥܢܝ عدد ساعات العمل ܓܘܓܐ. ܟܡܐ ܕܗܘܐ ܠܝ ساعات عمل ܪܒܐ ܒܬ ܙܝܕ ܕܡܝܐ ܕܝܗ. ܐܝܬܠܢ ܠܐܟܐ ܡܢܗܪ ܥܠ ܛܘܦܣܐ، ܥܠ ܕܡܝܐ، ܐܝܬܠܢ ܦܪܙܠܐ ܩܐ ܛܘܦܣܐ ܐܟܐ، ܒܟܬܒܚ ܡܢܗܪ ܥܠ ܛܘܦܣܐ ܥܠ ܕܡܝܐ ܕܬܓܘܪܬܐ. ܐܝܬܠܢ ܦܪܙܠܐ ܩܐ ܛܘܦܣܐ ܡܕܟܪܬܐ ܕܦܚܡܘܬܐ ܕܬܚܠܦܬܐ ܒܬܓܘܪܬܐ ܐܚܪܝܬܐ، ܐܝܟ ܩܡܚܐ ܩܐ ܛܘܦܣܐ. ܐܝܬܠܢ ܦܪܙܠܐ ܘܐܝܬܠܢ ܩܡܚܐ. 1 ܛܢ ܡܢ ܦܪܙܠܐ ܫܘܐ 3 ܛܢ̈ܐ ܡܢ ܩܡܚܐ. ܒܥܕܢܐ ܕܬܚܠܦܬܐ ܓܘ ܟܢܘܫܝܐ ܚܕܬܐ ܦܝܫܐ ܗܘ ܒܐܘܪܚܐ ܕܙܘܙ̈ܐ ܒܬܪ ܫܒܩܬܐ ܕܕܘܒܪܐ ܕܬܚܠܦܬܐ ܡܨܐ ܠܗ ܡܥܒܪܬܐ ܕܛܝܡܐ ܕܬܓܘܪܬܐ ܠܙܘܙ̈ܐ. ܓܗ ܕܛܝܡܐ ܝܠܗ ܡܥܒܪܬܐ ܟܣܦܝܬܐ ܥܠ ܕܡܝܐ ܕܬܓܘܪܬܐ. ܝܥܢܝ قبل ܗܕܟܐ ܚܫܒܝ ܗܘܘ ܠܗ ܓܘ تبادل. ܟܠ 1 ܛܢ ܡܢ ܦܪܙܠܐ ܫܘܐ 3 ܛܢ̈ܐ، ܡܐ ܝܠܗ ܩܨܕܐ؟ ܝܥܢܝ ܙܘܙ̈ܐ ܕܗܘ ܛܢ ܦܪܙܠܐ ܐܝܒܝ ܙܒܢܢ ܐܒܝܗܝ 3 ܛܢ̈ܐ ܡܢ ܩܡܚܐ. ܩܝܣܐ ܦܪܙܠܐ ܒܘܫ ܓܪܢ ܝܠܗ. ܐܕܝܘܡ ܝܘܚ ܡܦܠܘܚܐ ܙܘܙ̈ܐ ܒܫܘܦܐ ܕܐܗܐ ܡܢܕܝ. ܐܟܐ ܐܝܬܠܢ ܡܐ ܝܠܗ ܒܘܥܕܐ ܕܡܠܘܐܐ ܕܕܡܝܐ ܓܘ ܡܕܪܫܬܐ ܟܠܣܝܟܝܬܐ؟ ܬܠܬܐ ܒܘܥܕ̈ܐ ܝܠܗ: ܐܣܝܪܐ ܒܫܡܗܬܐ ܕܕܡܝܐ ܒܝܬܐ، ܘܐܣܝܪܐ ܠܚܙܘܐ ܒܪܝܐ ܠܕܡܝܐ، ܘܐܣܝܪܐ ܝܠܗ ܥܠ ܡܒܘܥܐ ܕܕܡܝܐ. ܐܝܬܠܢ ܐܣܝܪܐ ܒܫܡܗܬܐ ܕܕܡܝܐ ܒܝܬܐ، ܣܘܟܠܐ ܕܕܡܝܐ ܕܙܘܙ̈ܐ، ܐܣܝܪܐ ܒܡܠܘܐܐ ܕܬܚܠܦܬܐ ܒܠܚܘܕ ܠܐ ܫܪܟܐ. مادة التبادل. ܡܫܢܐ ܠܚܙܘܐ ܒܪܝܐ ܠܕܡܝܐ، ܣܘܟܠܐ ܡܥܒܪܬܐ ܟܣܦܝܬܐ ܥܠ ܕܡܝܐ ܕܚܕܝܘܬܐ ܐܘ ܬܓܪܘܬܐ ܕܛܦܣܢܐ ܛܝܡܐ، حسب ܕܐܡܪܚ ܠܗ تعبير نقدي، ܠܚܕܝܘܬܐ ܐܘ ܬܓܘܪܬܐ ܕܥܒܕܐ ܠܗ ܛܝܡܐ ܕܝܗ. ܥܠ ܡܒܘܥܐ ܕܕܡܝܐ ܡܢܗܪ ܡܢ ܝܠܗ ܗܘ ܕܡܫܟܚ ܕܡܝܐ ܒܡܢܕܝܢ̈ܐ. ܡܢ ܝܠܗ مصدر ܕܐܗܐ ܡܢܕܝ؟ ܡܘܒܝܢܐ ܦܘܠܚܢܐ ܒܪܢܫܝܐ ܝܠܗ ܗܘ ܕܡܫܟܚ ܕܡܝܐ ܒܡܢܕܝܢ̈ܐ. العمل الإنساني، عمل البشري ܝܠܗ ܗܘ ܫܒܩ ܠܗ ܕܥܒܕܢ ܡܢ ܕܡܝܐ ܕܡܢܕܝܢ̈ܐ.